नमो भगवते वासुदेवाय। आज जड़े ब्राह्मण प्रतिदिन देवदेव महादेव को पूजा करुछंती, अनवरत प्रभु को डाकुछंती, भावरे भक्ति रे मजी रहउछंती, पंचाक्षर मंत्र को जप करुछंती। माँ पार्वती कहले एते सब कला परे भी सुधा आपण को से गोटे पुत्र संतान मागुची, अथच आपण ताको पुत्र संतान टे दउना। तेणु देवदेव महादेव कहउछंती ता कर्म रे नाही। माँ पार्वती कहउछंती आपण तो होउछंती अकर्मादानी, तेणु तार कर्मर नथिले कौन हैला, आपण ताको गोटे पुत्र संतान टे दियंतु। काहे कि ना सी आपणकर निस्वार्थपर भाव में सेवा करुछि, केबे तो आपण को धन मागिनी, केबे आपण को धन मागिनी। से एते प्रतिदिन जो समय से बितौछि मंदिर रे, तेणु जदि से मूल मजूरी करिथांता ताले तार ता मूल मजूरी पाई थांता। आपण ताको कोन मूल दउछंती। तेणु देवदेव महादेव पार्वती को कथा को मानि कहले ठीक अछि, तमे जदि कहउछ ताले मु ताको पुत्रटी देबी। तेणु जेतेबेले ब्राह्मण जनक देवदेव महादेव को प्रार्थना करुଥିଲେ ସେହି समय आविर्भाव हेले शिव पार्वती। आ कहले बस जहाँ मागुछ माग, जो वर मागुछ माग मु तुमको देवी। तेणु ब्राह्मण संगे संगे प्रार्थना कले, पाद तले पड़गले। आउ देवदेव महादेव को मागुछंती प्रभु मु केवल गोटे पुत्र संतान टे मागुछि, आउ मोर किछि दरकार नाही। तेणु देवदेव महादेव कहले ठीक अछि, मु तुमको पुत्र संतान हबार वर देवी। मु तुमको दुईटी कथा कहूँ, तुम्हें प्रथमे केउ जिनिसटी नवा पाई चाहूच मते कुह। तुमको मु शतपुत्रर आशीर्वाद देवी, तुम्हें 100 पुओ लाभ करिवो। किंतु से 100 पुओ भितरु समस्ते से 100 पुत्र माने समस्ते अज्ञानी हो जिबे, मूर्ख हेबे। आउ सेमानक भितर ज्ञान रहिबनी, सेमानकर धर्म कर्म रहिबनी। बेळ पड़िले से तुमको मध्य तुमको नहीं कि बंदी कर दे पारंती। तुम्हें कहब ताले 100 पुत्र तुमको देवी, किंतु सेमाने समस्ते अकर्मा हो जिबे, अज्ञानी हो जिबे, मूर्ख हेबे। कौन कहउछंती देवदेव महादेव, शंकर बइले तोते 100 पुत्र देवा, 100 बरस तांक आयुष करिबा। जय जय जगन्नाथ जगतर नाथ, जय जय जगन्नाथ नाथर नाथ। नाना उपद्रव मान करिबे से सुते, राजद्वारे बंधाइबे निश्चय शीतते। संसारे बहु कर्म से पुत्र करिबे, आबर गोटिए कथा सुन कहेबे। जय जय जगन्नाथ जगतर नाथ, जय जय जगन्नाथ नाथर नाथ। तते 100 पुत्र देवी, आ सेमानकर आयुष मु देवी 100 वर्ष। किंतु सेमाने अज्ञानी होइथिबे, सेमाने एमिति कि तते राजद्वारे बंदी मध्य करैदेबे। पिता माता बोली से केबे मानिबेनी, गुरु गुरुजन मानिबेनी। बेळ पड़िले से तुमको मध्य मारिबा को भी पछैबेनी। एमिति 100 पुत्र तुमर दरकार ना गोटिए पुत्र तुमर दरकार। जदि गोटिए पुत्र देवी ताले से गोटिए पुत्र कौन हबो, मन को अइले तोते देबाए सुत। 16 बरसरे तार हेब प्राण हत। जय जय जगन्नाथ जगतर नाथ, जय जय जगन्नाथ नाथर नाथ। महापुण्यवंत पाठ शास्त्रे बजिता,
ପଚାରିଲେ କହିବ ସେ ତିନି ପୁର କଥା ପଚାରିଲେ କହିବ ସେ ତିନି ପୁର କଥା ପଚାରିଲେ କହିବ ସେ ତିନି ପୁର କଥା ବୃହସ୍ପତିର ସମାନେ ହୋଇବ ପଣ୍ଡିତ ପଚାରିଲେ କହିବ ସେ ଚାରି ବେଦ ଅର୍ଥ ପଚାରିଲେ କହିବ ସେ ଚାରି ବେଦ ଅର୍ଥ ପଚାରିଲେ କହିବ ସେ ଚାରି ବେଦ ଅର୍ଥ କହିଲେ 100 ପୁତ୍ର ତୋର ଦରକାର ଯଦି କହିବୁ 100 ପୁତ୍ର ଦେବି ଆଉ ସେମାନଙ୍କର ଆୟୁଷ 1000 ବର୍ଷ ଆୟୁଷ ହେବ କିନ୍ତୁ ସେମାନେ ଜନ୍ମ ହେଲା କ୍ଷଣି କେବଳ ତୋର ନାଁ ଗାଁ ହିଁ ପକେଇବେ ସବୁଠି ଅକର୍ମ କରିବେ ଅଜ୍ଞାନୀ ହେବେ ଗୁରୁ ଗୁରୁଜନ ମାନିବେନି ଏମିତିକି ତୁମ ପିତାମାତା 2 ଜଣକୁ ବି ମାନିବେନି ପିତାମାତାକୁ ମାରିବେ ବେଳ ପଡ଼ିଲେ ରାଜଦ୍ୱାରେ ତୁମକୁ ନେଇ ବନ୍ଦୀ ମଧ୍ୟ କରିଦେଇ ପାରନ୍ତି ସେଭଳି 100 ପୁତ୍ର ଦରକାର ଯଦି ହଁ କହିବ ତାହେଲେ ମୁଁ ଦେଇଦେବି ନା ଗୋଟିଏ ପୁତ୍ର ଦରକାର ଯଦି ଗୋଟିଏ ପୁତ୍ର ମାଗୁଛ ତାହେଲେ ଗୋଟିଏ ପୁତ୍ର ତୁମକୁ ଦେବି ତାର ଜ୍ଞାନ ଅପରମ୍ପାର ଜ୍ଞାନ ହେବ ଏମିତି ଜ୍ଞାନୀ ହେବ ଏମିତି ବିବେକବାନ ହେବ ଯାହାକି ଯାହା ତାକୁ ପ୍ରଶ୍ନ ପଚାରିବ ସେ ପ୍ରଶ୍ନର ଉତ୍ତର ସେ ସଙ୍ଗେ ସଙ୍ଗେ କହିବ ସେ ତିନି ପୁରର କଥା ତାକୁ ପଚାରିଲେ ସେ ତିନି ପୁରର କଥା କହିବ ଆଉ ସେ ବୃହସ୍ପତିଙ୍କ ଭଳି ପଣ୍ଡିତ ହେବ ଚାରି ବେଦର ଅର୍ଥକୁ ସେ ବୁଝେଇବ କୁହ କିନ୍ତୁ ତାର ଆୟୁଷ ମାତ୍ର 16 ବର୍ଷ ହେବ 100 ପୁତ୍ର ଦରକାର ନା ଗୋଟିଏ ପୁତ୍ର ଦରକାର ଯାହାର ଆୟୁଷ 16 ବର୍ଷ ହେବ ଯେତେବେଳେ ଏ କଥା ଦେବଦେବ ମହାଦେବ ଆଜି 2ଟି ପ୍ରଶ୍ନ ରଖିଦେଇଛନ୍ତି ବ୍ରାହ୍ମଣ ଆଗରେ ବ୍ରାହ୍ମଣ କିଛି ବି ଚିନ୍ତା କରିପାରିଲେନି ଯେ ମୁଁ କ'ଣ କରିବି ଯଦି 100 ପୁଅ ହୁଅନ୍ତି ତାହେଲେ ମୁଁ 100 ପୁଅ ଯଦି ହୁଅନ୍ତି ତାହେଲେ ନିଶ୍ଚିତ ମୁଁ ଭାଗ୍ୟବାନ ହେବି ଯଦି 100 ପୁଅ ହୁଅନ୍ତି ଯଦି ଅଜ୍ଞାନୀ ହେଇଯାନ୍ତି ତାହେଲେ ମୋ ନାଁ ଗାଁ ପକାନ୍ତି ତାହେଲେ ସେ ପୁଅର ମୂଲ୍ୟ କ'ଣ ଅଛି ଏମିତି ତାଙ୍କ ମନକୁ ବିଚଳିତ କରିଦେଲା ଯେ କ'ଣ କରିବି କ'ଣ ମାଗିବି ଶୁଣିନ ବ୍ରାହ୍ମଣ ବୋଲେ ଶୁଣିବା ଗୋସାଇଁ ମୋର ଭାର୍ଯ୍ୟାକୁ ଏ କଥା ପୁଛି ଆସେ ଯାଇ ଜୟ ଜୟ ଜଗନ୍ନାଥ ଜଗତର ନାଥ ଜୟ ଜୟ ଜଗନ୍ନାଥ ଅନାଥ ନାଥ ଶୁଣି କରି ଉମା ଶିବ ହେଲେ ହସ ହସ ବୋଇଲେ ତ ଭାରି ଯାକୁ ବେগে পুছি আস জয় জয় জগন্নাথ জগধরনাথ জয় জয় জগন্নাথ অনাথ নাথ শুনিণ ব্রাহ্মণ অতি শীঘ্র গলা শিব যা কহিলে সবু ভার্যাকু কহিলা জয় জয় জগন্নাথ জগতরনাথ জয় জয় জগন্নাথ অনাথ নাথ তেণু যেতবে দেবদেব মহাদেব মা পার্বতী কৌଛନ୍ତି যাও বৎস তুম পত্নী কি তুমি পচারিকি আস সে যা কহিবে তুমি আসি মো ঠার বরনে মাগি নেব তেণু সঙ্গে সঙ্গে ব্রাহ্মণ তাঙ্ক পত্নী পাখক চালিগলে
ପତ୍ନୀଙ୍କ ପାଖରେ ଯେତେବେଳେ ଯାଇ ପହଞ୍ଚିଗଲେ ପତ୍ନୀକି ବସେଇ ପଚାରୁଛନ୍ତି, ଜାଣିଛ ମିତଣୀ, ଆଜି ଦେବଦେବ ମହାଦେବ ମା ପାର୍ବତୀ ପ୍ରସନ୍ନ ହେଇଛନ୍ତି। ମୁଁ ଆଜି ସ୍ୱୟଂ ଚକ୍ଷୁରେ ତାଙ୍କୁ ଦର୍ଶନ କରିଛି। ଆଉ ମୋତେ ସେ ଗୋଟିଏ ବର ଦେବା ପାଇଁ ପ୍ରତିଶ୍ରୁତି ଦେଇଛନ୍ତି। ହେଲେ ଦୁଇଟି ପ୍ରଶ୍ନ ମୋ ଆଗରେ ରଖିଛନ୍ତି, ଯେ 100 ପୁତ୍ର ନହେଲେ ଗୋଟିଏ ପୁତ୍ର। ଯେଉଁ 100 ପୁତ୍ର ଦେବେ ଅଜ୍ଞାନୀ ହେବେ, ମୂର୍ଖ ହେବେ, ଗୁରୁ ଗୁରୁଜନଙ୍କର କଥାକୁ ମାନିବେନି, ଶେଷରେ ପିତାମାତାକୁ ବନ୍ଦୀ ମଧ୍ୟ କରେଇଦେବେ। ଆଉ ଗୋଟିଏ କଥା କହିଛନ୍ତି ଯେ ମାତ୍ର ଗୋଟିଏ ପୁଅ ହେବ, କିନ୍ତୁ ତାର ଆୟୁଷ ମାତ୍ର 16 ବର୍ଷ ହେବ, କିନ୍ତୁ ସେ ମହାଜ୍ଞାନୀ ହେବ, ମହାପଣ୍ଡିତ ହେବ, ବୃହସ୍ପତିଙ୍କ ଭଳି ପଣ୍ଡିତ ହେବ। ତେଣୁ ଏ କଥା ପତ୍ନୀ ଯେତେବେଳେ ଶୁଣିଲେ ସଙ୍ଗେ ସଙ୍ଗେ ସ୍ୱାମୀକି କହୁଛନ୍ତି, ସ୍ୱାମୀ ଆମର ଦରକାର ନାହିଁ ସେ 100 ପୁଅ। 100 ପୁଅରେ ଲାଭ କ'ଣ ଅଛି? ଯଦି ଆମ 7 ପୁରୁଷର ନାଁ ଯିଏ ପକେଇବ, ଆମ 7 ପୁରୁଷ ନର୍କଗାମୀ ହେଇଯିବେ। ତେଣୁ ଆମର ସେ ଅଜ୍ଞାନୀ ପୁତ୍ର ଦରକାର ନାହିଁ। ଆମର ଆଉ ଆୟୁଷ କେତେ? ଆଉ 10 ବର୍ଷରେ ଆମେ ଚାଲିଯିବା। ଯଦି ପୁଅ ଆମର 16 ବର୍ଷ ରହିବ, ସେଇ 16 ବର୍ଷରେ ସେ 7 ପୁରୁଷକୁ ଉଦ୍ଧାର କରିଦେବ। ଜଣେ ଜ୍ଞାନୀ ପୁଅ, ଯଦି ଘରେ ଜଣେ ଜ୍ଞାନୀ ପୁଅ ଜନ୍ମ ହୁଏ, ସେ ତା 7 ପୁରୁଷକୁ ଉଦ୍ଧାର କରେ। ଯିଏକି ସୁପଣ୍ଡିତ ହେଇଥାଏ, ତା ପାଇଁ ଏ ସଂସାର ମଙ୍ଗଳ ହେଇଥାଏ। ଜଣେ ସୁଜ୍ଞାନୀ ହେଇଥିଲେ ଆଜି ତା ପରିବାର, ତା ଗ୍ରାମବାସୀ ସମସ୍ତେ ଖୁସି ହୋଇଥାନ୍ତି। ତେଣୁ ସମସ୍ତଙ୍କର ସେ ପ୍ରିୟର ପାତ୍ର ହେଇଥାଏ। ତେଣୁ ଆମର ଦରକାର ନାହିଁ ସେ 100 ପୁଅ। ଦେବଦେବ ମହାଦେବ ଆଉ ମା ପାର୍ବତୀଙ୍କୁ କେବଳ ଗୋଟିଏ ପୁଅ ପାଇଁ ଅନୁରୋଧ କର, ହଉ ବରଂ ସେ ତାର ଆୟୁଷ 16 ବର୍ଷ। କ'ଣ କହୁଛନ୍ତି ପତ୍ନୀ ତାଙ୍କର? ତେଣୁ ପତ୍ନୀ ଯେତେବେଳେ କଥା କହିଦେଲେ, ସ୍ୱାମୀ ତାଙ୍କର ଖୁସି ହେଇଗଲେ। ଆଉ ବ୍ରାହ୍ମଣ କହୁଛନ୍ତି, ତମେ ଠିକ୍ କହିଛ, ଆମର ସେ ଗୋଟିଏ ପୁତ୍ର ହିଁ ଦରକାର। ବ୍ରାହ୍ମଣ ଖୁସି ହେଇଗଲେ, କହିଲେ ଯାଉଛି ମିତଣୀ, ମୁଁ ମହାଦେବଙ୍କୁ କେବଳ ଗୋଟିଏ ପୁତ୍ରର ବର ମାଗିବି। ତେଣୁ ବ୍ରାହ୍ମଣ ଆଜି ଚାଲି ଯାଇଛନ୍ତି ମନ୍ଦିରକୁ। ଯେବେ ଏକ ଗୋଟି ପୁତ୍ର ଗୁଣବନ୍ତ ହୋଇ, ଶପଥ ପୁରୁଷ ସେଇ ଉଦ୍ଧାର କରଇ, ଶପଥ ପୁରୁଷ ସେହି ଉଦ୍ଧାର କରଇ, ଶପଥ ପୁରୁଷ ସେହି ଉଦ୍ଧାର କରଇ। ମାତା ପିତାଙ୍କର ହେବ ହୃଦୟ ଚନ୍ଦନ, ସଂସାର ଲୋକେ ବୋଲିବେ ଦେଖି ଧନ୍ୟ ଧନ୍ୟ। ସଂସାର ଲୋକେ ବୋଲିବେ ଦେଖି ଧନ୍ୟ ଧନ୍ୟ, ସଂସାର ଲୋକେ ବୋଲିବେ দেখি ধন্য ধন্য দুষ্ট পুত্র গণ যেবে কুলে জাত হই সংসারে তাকু ভাল নবলব্ধি কেই। জয় জয় জগন্নাথ জগতর নাথ, জয় জয় জগন্নাথ অনাথর নাথ। পাঠ শাস্ত্র ন জানিবে আউ ধর্ম পথ, অতি দারুণ মূর্খ অতি অপণ্ডিত। জয় জয় জগন্নাথ জগতর নাথ, জয় জয় জগন্নাথ অনাথর নাথ। হেমন্ত শত পুত্রଙ୍କୁ নেবা কি কারণ, পিতা মাতাଙ୍କୁ যে বড় হইব দূষণ। জয় জয় জগন্নাথ জগতর নাথ, জয় জয় জগন্নাথ অনাথর নাথ। আকাশরে কোটি কোটি তারা হেলে গোটিয়ে চন্দ্র, সে যেমিতি সারা সংসারକୁ আলোকিত করুছি। কোটি কোটি তারা যেতিকি আলোক দিয়ন্তি, কিন্তু গোটিয়ে চন্দ্র এ সংসারକୁ আলোকরে আলোকিত করুছি। তেণু আমার সে দরকার নাই 100 পুত্র দরকার নাই, আমার মাত্র সে গোটিয়ে পুଅ দরকার, যে কি এ সারা সংসারর মঙ্গল করিব, এ সারা সংসার তা পাই বাহা বাহা করিবে। আম সপ্তপুরুষ উদ্ধার হব, আউ পিতামাতাঙ্কর নামকু এ জগতরে খ্যাত করিব। বরং সে কম বয়সরে চালি যাও, সেতিরে দুঃখ করিবেনি, কিন্তু সেই গোটিয়ে পুଅ আমার দরকার, সেই জ্ঞানী পুଅ আমার দরকার, সেই সুপণ্ডিত সেই বিদ্বান পুଅ আমার দরকার। পত্নীଙ୍କର কথা শুনি আজি
ବ୍ରାହ୍ମଣ ଖୁସି ହେଇଯାଇଛନ୍ତି। ସୁରବନ୍ତ ଗୁଣବନ୍ତ ପୁତ୍ର ଯେବେ ହେବ ଅଳପ ବୟରେ ସେ ମରି ପଛେ ଯିବ। ଜୟ ଜୟ ଜଗନ୍ନାଥ ଜଗତର ନାଥ। ଜୟ ଜୟ ଜଗନ୍ନାଥ ଅନାଥ ନାଥ। ଯେବେ ସମସ୍ତେ ବୋଲିବେ ତାକୁ ଧନ୍ୟ ଧନ୍ୟ, ତେବେ ସବୁଦିନେ ଜିତିବାର ସମାନ। ଜୟ ଜୟ ଜଗନ୍ନାଥ ଜଗତର ନାଥ। ଜୟ ଜୟ ଜଗନ୍ନାଥ ଅନାଥ ନାଥ। 16 ବର୍ଷରେ ପଛେ ମରିଯାଉ, ହେଲେ ତାର ଯେଉଁ ଗୁଣ, ତାର ଯେଉଁ କୀର୍ତ୍ତି, ସିଏ କ'ଣ ମରିପାରିବ? ଆମେ ସିନା ଆମ ପୁଅକୁ ହରେଇଦେବା, ହେଲେ ତାର ଗୁଣ କୀର୍ତ୍ତି ଯୁଗ ଯୁଗ ପର୍ଯ୍ୟନ୍ତ ଲିପିବଦ୍ଧ ହେଇକି ରହିବ। ତେଣୁ ସେଇଭଳି ପୁତ୍ର ଦରକାର, ଯିଏକି ସମସ୍ତେ ତାରି କଥା ଆଲୋଚନା କରିବେ, ତାରି କଥାକୁ ଭାବିବେ, ତାକୁ ହିଁ ଭକ୍ତି କରୁଥିବେ, ତାକୁ ହିଁ ଶ୍ରଦ୍ଧା କରୁଥିବେ, ତାକୁ ହିଁ ସ୍ନେହ କରୁଥିବେ। ସେଇଭଳି ଜ୍ଞାନୀ ପୁତ୍ର ଦରକାର। ଦରକାର ନାହିଁ ସେ 100 ପୁତ୍ର, ଯିଏକି ଏ ସଂସାରର ଅମଙ୍ଗଳକାରୀ ହେବେ, ଏ ପରିବାରର ଅମଙ୍ଗଳ ହେବେ। ସପ୍ତ ପୁରୁଷମାନେ ତାରି ପାଇଁ ଉଦ୍ଧାର ପାଇପାରିବେନି। ତେଣୁ ଆମର ଦରକାର ନାହିଁ, ଆମର ସେଇ ଗୋଟିଏ ପୁଅ ଦରକାର, ବରଂ ତାର ଆୟୁଷ କମ୍ ହେଇଥାଉ। ପୁତ୍ରର ଆଗରେ ଆମ୍ଭେ ଯିବା ଯେବେ ମରି, ଆମ୍ଭର ଭାଗ୍ୟ ତେବେ ତ କହି ତ କେ ପାରି। ଜୟ ଜୟ ଜଗନ୍ନାଥ ଜଗତର ନାଥ। ଜୟ ଜୟ ଜଗନ୍ନାଥ ଅନାଥର ନାଥ। ଯେବେ ଆମର ଆଗରେ ମରିବାକୁ ମନ, ତେବେ ସେଇ ପ୍ରଶଂସା ସେ ପାଇବ ପାର। ଜୟ ଜୟ ଜଗନ୍ନାଥ ଜଗତର ନାଥ। ଜୟ ଜୟ ଜଗନ୍ନାଥ ଅନାଥର ନାଥ। ସମସ୍ତ ଲୋକ ବୋଲିବେ ଆଙ୍କ ନନ୍ଦନ, ମରି ଯାଇ ସ୍ୱର୍ଗପୁରେ ଅଛି ଧନ୍ୟ ଧନ୍ୟ। ମରି ଯାଇ ସ୍ୱର୍ଗପୁରେ ଅଛି ଧନ୍ୟ ଧନ୍ୟ। ମରି ଯାଇ ସ୍ୱର୍ଗପୁରେ ଅଛି ଧନ୍ୟ ଧନ୍ୟ। ହେମନ୍ତ ପ୍ରଶଂସା ପଦ ପାଇବ ବହୁତ, ଈଶ୍ୱରଙ୍କୁ ବର ମାଗ ଗୁଣବନ୍ତ ସୁତ। ଜୟ ଜୟ ଜଗନ୍ନାଥ ଜଗତର ନାଥ। ଜୟ ଜୟ ଜଗନ୍ନାଥ ଅନାଥର ନାଥ। ସ୍ୱାମୀ କି କହୁଛନ୍ତି ବ୍ରାହ୍ମଣଙ୍କର ପତ୍ନୀ, ସ୍ୱାମୀ ଯଦି ଆମ ଭାଗ୍ୟରେ ଥାଏ, ଯଦି ଭଗବାନଙ୍କର ଇଚ୍ଛା ଥାଏ, ତାହେଲେ ଆମ ପୁଅ ଆଗରୁ ଆମର ମୃତ୍ୟୁ ଯଦି ହେଇଯାଆନ୍ତା, ତାହେଲେ ତ ଆମ ଜୀବନ ଧନ୍ୟ ହେଇଯାଆନ୍ତା। କିନ୍ତୁ ଯଦି ଆମ ଆଗରେ ଆମ ପୁଅର ଜୀବନ ଚାଲିଯିବ, ଆମ ଆଗରେ ଆମ ପୁଅର ଯେତେବେଳେ ଜୀବନ ଚାଲିଯିବ, ସେତେବେଳେ ସେ ଜ୍ଞାନୀ ପୁଅର ଜୀବନ ଚାଲିଗଲା ପରେ ଯେତେବେଳେ ଲୋକମାନେ କହିବେ ଏମିତି ଗୋଟିଏ ପୁତ୍ର ସନ୍ତାନ ଜନ୍ମ କରିଥିଲେ, ଏମିତି ସେ କର୍ମ କରିଗଲା, ତାକୁ ଏ ଦୁନିଆ ଝୁରିବ। ଯେତେବେଳେ ସେ କଥା କହୁଥିବେ, ସେଇ କଥା ପଦକୁ ଆମେ ଶୁଣି ପୁତ୍ରର କୀର୍ତ୍ତି ଆଉ ଏ ଗାରିମାକୁ ଶୁଣି ଆମେ ତ ସେତେବେଳେ ବଞ୍ଚିଯିବା ନା।
केवल आमर सुज्ञानी पुत्रटी माग आउ आमर से 100 पुत्र दरकार नहीं। जेतेबेले ब्राह्मणी ठारू ए सुंदर कथा को शुणी पारिले सेतेबेले ब्राह्मण तत्क्षणे मंदिर आड़ को आगेले। मंदिर रे जाई पहुँची गले देवदेव महादेव पाखरे। आ देवदेव महादेव पाखरे बसी प्रार्थना करू डाकुचंती हे देवदेव महादेव आसीगली पत्नींकर कथा को शुणिकी आसीगली प्रकट हुओ महादेव प्रकट हुओ। तेणु देवदेव महादेव माँ पार्वती आज प्रकट हेले। तत्क्षणे ब्राह्मण जे बेगे चली गला पादे पड़ी उठी हाथ जोड़ी उभाएला। जय जय जगन्नाथ जगतर नाथ जय जय जगन्नाथ अनाथर नाथ। हसी हसी ब्राह्मण को पचारिले हर किस किस कहिला जे हारी जातर। जय जय जगन्नाथ जगतर नाथ जय जय जगन्नाथ अनाथर नाथ। बेग करी विप्र देवा तोते सूत जेऊ परी तोर बांछा हे बसे मत। जय जय जगन्नाथ जगतर नाथ जय जय जगन्नाथ अनाथर नाथ। तेणु देवदेव महादेव माता पार्वती आसी पहुँची गले। कुह बस तुम्हें जाइथिल तुम पत्नी को पूछिबा पई कौन पचारिल 100 पुत्र दरकार ना गोटे पुत्र दरकार। तेणु ब्राह्मण हाथ जोड़ी प्रार्थना करुछंती प्रभु को डाकुछंती हे प्रभु मो पत्नी कहिले आमर दरकार नहीं से 100 पुत्र जे कि सप्तपुरुष को उद्धार करने बदल रे सप्तपुरुष को नरकगामी करेब। दरकार नहीं से 100 पुत्र जे कि सारा संसार रे केवल समस्त को दुख देवे। दरकार नहीं से पुत्र जे कि जन्म देइथिबा पिता माता ता पाई कांदिबे। दरकार नहीं से पुत्र केवल गोटे पुत्र दरकार। बरं तार आयुष कम होई थाउ 16 वर्ष तार आयुष होई थाउ से पुत्र मोर दरकार। जदि आम भाग्य रे थाए ता मरिबा पूर्वर आमे मरीजिबु। जदि आम पुत्रर मृत्यु आम आगरे ही जाए ताकू मध्य ग्रहण करने को प्रस्तुत अच्छु। कहीं सेते बेले तार ए गुण गारिमा आमे शुणी पारिबु। तो जदि आम आगे आम पुओ मरी जाए तार गुण गारिमाटा को आमे शुणी पारिबु। तेणु सेतिकरे आमे खुशी होइजिबु मो सप्तपुरुष उद्धार होइजिबे। ए सारा संसार रे ए सारा संसार ता पाई झुरिबो। तेणु तेणु मोर से गोटे पुत्र दरकार। से अल्पायुष गोटे पुत्र मोर दरकार। आउ किछि मागुनी प्रभु आउ किछि मागुनी। तेणु देवदेव महादेव माता पार्वती आज माँ पार्वती शिव को अनौछंती शिव पार्वती को अनौछंती। आउ तापरे देवदेव महादेव कौन कहउछंती कि वर दौछंती सुंदर कथा जानिबा परवर्ती अध्याय रे। आज तो समय सारा देलानी आज पाई बाणी विराम देवा टी प्रभु को नाम संकीर्तन करी आज कार्यक्रम को समाप्त करिवा। राधे गोविंद गोविंद भज रे राधे गोविंद गोविंद भज राधे गोविंद गोविंद भज रे राधे गोविंद गोविंद भज। गोविंद नामटी संसार रे सार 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 गोविंद नाम रे भज राधे गोविंद गोविंद भज राधे गोविंद गोविंद भज रे राधे गोविंद